ଦାଦା, ଦିଶୁଛେ କ୍ୱାଲିଟି, ଆଞ୍ଚଲ ବି ପୁରା ବଡ଼ ଶାଢ଼ୀର। ବଡ଼ ଶାଢ଼ୀର ଅଛେ, ହଁ। ଆଉ ବଡିଟା ଦେଖୁନ୍, 4000 ନୁ ତ କମ୍ ନାଇଁ ହେଇଥିବା। ନା, ଏଇଟା 3000 ଟଙ୍କାରେ ମିଳିବ। ମାତ୍ର? ମାତ୍ର 3000। ଇ ଦେଖୁନ୍, କେତେ ହେଭି ଡିଜାଇନ, ଯେନ୍ତା କହି ନା ପାରନ୍ କି କମ୍ ଦାମରେ ମିଲୁଛେ ବୋଲି। ଦେଖୁନ୍। ପୁରା ଚକ୍ କରୁଛେ ଶାଢ଼ୀଟା। ଏଇଟା ହେଲା ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ମାତ୍ର 3000ରେ ଏଇଟା ମିଳିଯିବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, 3000 ଟଙ୍କାରେ। ସେ ଦେଖିଲେ ତ 4500 ବାଇ ଦିচ্ছে। ଦେଖମା। ଏଇଟା ବ୍ଲାଉଜ। ବ୍ଲାଉଜ ବାଲା ଆସିଗଲା ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଭଲ କ୍ୱାଲିଟିରେ ମିଲବା ଏଇଟା, ପୁରା 120 120 ସୂତା। 120 120 ସୂତାର ଏକ ନମ୍ବର କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଯେନ୍ଟା ନା। 4500 ଟଙ୍କା। ଏଇଟା 4500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ତାର ଶାଢ଼ୀ ମିତାଲ ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ବୋଲେ, ଏ ତାର ଗୁଟେ ଜିନିଷ ହେ କି ଡବଲ ବର୍ଡର ଅଛେ, ୱିଥ୍ ବ୍ଲାଉଜ ପିସ୍ ଅଛେ। ଏ ତାର ପ୍ରାଇସ୍ ହେଲା 3900 ମାତ୍ର। 2900 ଟଙ୍କା ମାତ୍ର ଦେଖୁନ୍। 3900। 3900 ଟଙ୍କା। 3900। 3900 ଟଙ୍କା ଦେଖୁନ୍, କେତେ ବଡ଼ ଶାଢ଼ୀ ଲଗେଇ ଦେଇଛେ ଦେଖୁନ୍, ମୟୂର ଡିଜାଇନର ଶାଢ଼ୀ। ହେଥିଲାଗି ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଏସି। ପହଲା ହେଲା କି ପହଲା ସରବା ଶାଢ଼ୀ। କିନ୍ତୁ ଏଇ ଦୁଇଟା ଶାଢ଼ୀ କଲର ବି ପ୍ରାୟ ସମାନ ସମାନ ଅଛେ। ବାକି ଡିଜାଇନ ଅଲଗା ଅଛେ, ଏ ତାର ପ୍ରାଇସ୍‌ରେ ବି ଫରକ ଅଛେ। ହେଲା ଆଞ୍ଚଲ। ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ମାତ୍ର 4200ରେ। 4200 ଟଙ୍କା। ପୁରା ଭରି କଲେକ୍ସନ, ମାନେ ଆଜିର ପୁରା ଯେନ୍ କଲେକ୍ସନ ଦେଖିବେ ସେଟା ହିଁ ପସନ୍ଦ ଲାଗିବ। ତାଙ୍କର ୟୁନିକ୍ କଲେକ୍ସନ, ୟୁନିକ୍ ଡିଜାଇନ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଦିନ ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ, ଯେନ୍ଟା ହଉଛେ ଆମର ରେମଣ୍ଡା ଗାଁରେ। ଆଉ ତାଙ୍କନୁ ତ ଜାଣୁଥିବେ ଏନ୍ତା ଏନ୍ତା ଡିଜାଇନ ମାନେ ସମ୍ବଲପୁରୀ ଶାଢ଼ୀର ଦେଖାସନ୍ ଯେ ତାଙ୍କନୁ ହିଁ ସବୁ ଡିଜାଇନ ମାନେ ଭାଇରାଲ ହେଇଯାସି। ଷ୍ଟାର ସପ୍ଟାର ଯେନ୍ ଡିଜାଇନ ଦେଖିଲେ ଆଜ୍ ତକ ଏନ୍ତା ଭାଇରାଲ ହେଇଗଲା ନା, ଆଜ୍ ତକ ଆଉଟ୍ ଅଫ୍ ଷ୍ଟକ୍ ଚାଲୁଛେ। ତ ହେନ୍ତା ହେନ୍ତା ଡିଜାଇନ ତାଙ୍କନୁ ଦେଖବାର୍କେ ମିଲସି, ୟୁନିକ୍ ୟୁନିକ୍ ଡିଜାଇନ। ଷ୍ଟାର ସପ୍ଟା ବୋଲି ନାନ, ତାଙ୍କନୁ 3000, 3500, 4000, 2200, 2500 ରେଞ୍ଜର ବି ଡିଜାଇନ ମାନେ ବହୁତ ସାରା ଭାଇରାଲ ହେସି। ତ ହେନ୍ତା ହେନ୍ତା କଲେକ୍ସନ ଦେଖବାର୍ ଲାଗି ଫେର୍ ପହଞ୍ଚି ଗଲି ନା ତାଙ୍କର ଦୁକାନକେ। ତ କେନ୍ତା କେନ୍ତା ଶାଢ଼ୀ ଅଛେ ଆଉ କେତେ ପ୍ରାଇସ୍ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖମା ବିହାଘରିଆ ସ୍ପେଶାଲ। ତ ଚାଲୁନ୍ ବିନା ଡେରିରେ ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଦେଖୁନ୍ ତାଙ୍କନୁ କେନ୍ତା ଗଦା ଗଦା ଶାଢ଼ୀ ଥିସି। ଆପଣମାନେ ଯଦି ଆଇବେ ବେଲେ ଏନ୍ତା ସବୁ ଶାଢ଼ୀ ମାନେ ସଜା ହେଇଛେ, ସବୁ ଦେଖିପାରବେ। ଦେଖୁନ୍ ପୁରା ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଯାଇଛେ। ଇଆଡ଼େ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମାନେ ସଜା ହେଇଛେ। ଆଉ ଆଜିର ଦେଖୁନ୍ ଏକ୍ସକ୍ଲୁସିଭ ହେଲା ପାଟ କଲେକ୍ସନ। ପାଟର ବି ଆଜିକା କେତେ କେତେଟା ଦେଖମା। ଆପଣମାନେ ଏଇଟା ଆସବେ, ସବୁ କଲେକ୍ସନ ତାଙ୍କ ଦୁକାନେ ଦେଖିପାରବେ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଯେନ୍ ଯେନ୍ଟା ଭାବି ନାଇଥିବେ ତାଙ୍କ ଦୁକାନେ ମିଲି ଯାସି। ତ ଚାଉ ତାଙ୍କନୁ ପଚରାମା। ତ ଦିକୁ ଫେରକା ସ୍ୱାଗତ ଆମର ଚ୍ୟାନେଲରେ। ଜୟ ମା ସମଲେଇ, ଜୟ ଜଗନ୍ନାଥ। ମୋର୍ ନାଁ ଲକ୍ଷ୍ମୀ ମେହେର, ଗାଁ ରେମଣ୍ଡା। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଡିଷ୍ଟ୍ରିକ୍ଟଟା ବରଗଡ଼ ହେ, ହଁ। ବ୍ଲକଟା ଭେଡ଼େନ ହେ। ବ୍ଲକଟା ଭେଡ଼େନ। ହଁ। ତ ବହୁତ ଜନ କନଫ୍ୟୁଜ ହଉଛନ୍ କି ରେମଣ୍ଡା କେନେ ଅଛେ ବୋଲିକିରି। ତ ଭେଡ଼େନ ବ୍ଲକ ହେ। ଆଉ ଭେଡ଼େନୁ ମାତ୍ର 8ରୁ 10 କିଲୋମିଟର ଭିତରେ ଆମର ଗାଁ ଅଛେ। ଆଉ ବରଗଡ଼ରୁ 20 କିଲୋମିଟର। ବରଗଡ଼ ସହରନୁ 20 କିଲୋମିଟର ମାତ୍ର। ବରପାଲିରୁ ବି 20 କିଲୋମିଟର। ସବୁ ଆଡୁ ଆସ, ଯେନ୍ ବାଟୁ ଆସଲେ ବି ବିନକାରୁ 30 କିଲୋମିଟର। ପୁରା ମଝାମୁଝି ହିଁ ଆମର ଗାଁ। ହଁ, ଆମର ଗାଁକେ କମ୍ୟୁନିକେସନ ସବୁଆଡେ ଅଛେ। ଇଭିନ୍ ସମ୍ବଲପୁରକେ ବି କମ୍ୟୁନିକେସନ ଅଛେ, ଯେନ୍ଟା କି NH ଅଛେ ଆମର ରେଙ୍ଗାଲି କ୍ୟାମ୍ପ। ହଁ। ରେଙ୍ଗାଲି କ୍ୟାମ୍ପରୁ ମାତ୍ର 10 କିଲୋମିଟର। 10 କିଲୋମିଟର। ଇଆଡେ ବରଗଡ଼କେ 20 କିଲୋମିଟର, ଇଆଡେ ବରପାଲିକେ ବି 20 କିଲୋମିଟର, ବିନକା ସୋନପୁର ଆଡକେ ଯିବେ ବୋଲେ 30 କିଲୋମିଟର ବିନକା ପଡୁଛି। ହଁ। ପୁରା ସବୁ ଏରିଆର ପୁରା ମଝାନୁ ହିଁ ଅଛେ ଆମର ରେମଣ୍ଡା। ଆପଣମାନେ ଆସବା ବେଲେ କନେକ୍ଟିଭିଟିର କିଛି ଅସୁବିଧା ନାଇଁ, ଆପଣମାନେ ଆସିକରି ତାଙ୍କର ଦୁକାନନୁ ଇ ସବୁ କଲେକ୍ସନ ମାନେ ନେଇ ପାରବେ। ଆଉ ଆମର ଦୁକାନଟା ଯେନ୍ଟା ଏ ଆମର ସେଇ ସବୁବେଲେ ଜାନିଛନ୍ କି ଆମର ଘରରେ ହିଁ ଆମେ ଏଇଟା ଦୁକାନଟା ଅଛେ। ଦେସୁଁ। ଆଉ ଘରଟା ହେଲା ଆମର ଗାଁର ଯେନ୍ ରେମଣ୍ଡାର କୁମ୍ଭାରପଡ଼ା ଯେନ୍ ଅଛେ, ଯେନ୍ ସେ ଆମର ଗଣେଶ ପୂଜା ହେସି। ସେ ପାଖେ ହିଁ? ହଁ, ଆମର ଗାଁର ସବୁଠାରୁ ବଡ଼ ଗଣେଶ ପୂଜା ବୋଲେ ଆମର କୁମ୍ଭାରପଡ଼ାରେ ହେସି। ଆଉ ସେ ଗଣେଶ ପୂଜାର ରାଇଟ୍ ସାଇଡ୍‌ରେ ଗୋଟେ ରାସ୍ତା ଅଛେ, ହଁ। ଜଷ୍ଟ 10 ମିଟର। 10-20 ମିଟର। 10 ମିଟର ହେଲା ଆମର ହେବା। କି ଆପଣଙ୍କୁ ଯଦି ବି କନଫ୍ୟୁଜନ ହଉଛେ, ସେ ଯେନ୍ ମୋବାଇଲ ନମ୍ବର ଡିସପ୍ଲେରେ ଦିଆ ହଉଛେ, ସେ ନମ୍ବରରେ ସେ ନମ୍ବରରେ ଡାଇରେକ୍ଟ କଣ୍ଟାକ୍ଟ କଲେ ବି ଆମେ ଆପଣମାନଙ୍କୁ ଆସିଷ୍ଟ କରିଦେମୁ, ହେଲ୍ପ କରିଦେମୁ। ହେଲ୍ପ କରିଦେବେ। ଆଉ ଯଦି ବି ଆପଣଙ୍କୁ ଫିର୍ ବି ଯଦି ରାସ୍ତା ଜାନି ନାଇଁ ପାରେ, ନିଜେ ଯାଇକରି ବି ଆପଣଙ୍କୁ ଆନିକରି ଆନିକରି ଆସମା। ଆସିକରି ଆପଣ ତାଙ୍କର ଦୁକାନରୁ ଦେଖି ପାରବେ। ଆଉ ବହୁତ ବଢ଼ିଆ ବଢ଼ିଆ ଆଉ ମିସଗାଇଡ୍ ହେଇ ନା ପାରନ୍, କାଁ କରି ଇ ଜିନିଷ କହେବାର୍ ଲାଗି ପଡୁଛେ, ଆପଣଙ୍କୁ ବହୁତ ଲୋକ ଡାକିକି ନେବାର ଚେଷ୍ଟା କରବେ, ଇନକେ ଆସୁନ୍, ସେନକେ ଆସୁନ୍, ଇନ ଦେଖୁନ୍ ବୋଲି। ସେଥିଲାଗି ବୋଲେ ଆପଣଙ୍କୁ ବାର ବାର କହି ଦିଆସି, ଯଦି ଆସୁଛନ୍ ଇ ଶାଢ଼ୀ ମାନେ ଦେଖି, ତାଙ୍କର ଦୁକାନର ଶାଢ଼ୀ ଦେଖି ଆଉଛନ୍, ପସନ୍ଦ କରି ଆଉଛନ୍, ଇଟା ହିଁ ନେବାର୍ ଲାଗି ଚାହୁଁଛନ୍, ଇ ରେଟ୍‌ରେ ନେବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ କଲ୍ କରବେ ବେଲେ ଆପଣଙ୍କୁ ପୁରା ସୁବିଧାଟା ଦିଆହେବା। ଆଉ ଇଟା ତ ଯେନ୍ ମାନେ ଦୁକାନ ଏବେ ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ଅନଲାଇନ ବି ଆପଣଙ୍କୁ ଯେନ୍ଟା ତାମାନେ ପସନ୍ଦ ଆସୁଛି, ଚଏସ୍ ଆସୁଛି, ସେଟା ସ୍କ୍ରିନଶଟ କରି କରି ସାଙ୍ଗେ ସାଙ୍ଗ ଆମକୁ ତାମାନେ ହ୍ୱାଟ୍ସଆପ କରୁନ୍। ସ୍କ୍ରିନଶଟଟା ପଠେଇ ସ୍କ୍ରିନଶଟ କରି କରି ତାପରେ ଯଦି ଆମେ ଆଭେଲେବଲ ଅଛେ କହମୁ, ତ ଆପଣଙ୍କୁ ଫାର୍ଷ୍ଟ ପେମେଣ୍ଟ କରବାର୍ କେ ପଡବା, ତାପରେ ଆଡ୍ରେସ ଦେବେ, ତ ଆମେ ସେଟାକେ ଡିସ୍ପାଚ କରିଦେମୁ ବାଇ ପୋଷ୍ଟ। ବାଇ ପୋଷ୍ଟ। ସ୍ପିଡ ପୋଷ୍ଟ ହେସି ସବୁ ଆମର କୋରିୟର, ଇ ଯେନ୍ ପାର୍ସଲ, ସବୁ ସ୍ପିଡ ପୋଷ୍ଟରେ ହିଁ ଯାଏସି। ଆଉ ଗୁଟେ ହପ୍ତା ଭିତରେ। ହଁ, ଆଉ ଗୁଟେ ସମସ୍ତଙ୍କୁ ରିକ୍ୱେଷ୍ଟ ଅଛେ, ଆପଣଙ୍କର ଯଦି କେନ୍ସି ଶାଢ଼ୀ ଚଏସ୍ ଅଛେ, ସ୍କ୍ରିନଶଟ ମାରି କରି ନାଇଁ ରଖୁନ୍ ପାଖେ। ହଁ। ଯଦି ଦରକାର ଅଛେ, କେତେ ଜଣ କରୁଛନ୍ କି ସ୍କ୍ରିନଶଟ ମାରି କରି ରଖି ଦଉଛନ୍, ନେଇ ଯାଉଛନ୍, ସ୍କ୍ରିନଶଟ ନେଇ କରି ରଖୁଛନ୍, ବାକି 6-7 ଦିନ ପରେ ସେ ସ୍କ୍ରିନଶଟ କେ ପଠଉଛନ୍। ସେଟା ଆଉ ନା ତ ସେଟା ନାଇଁ ଥାଏ। ଆଉ ଗୋଟେ, ଆପଣ ଯେତେବେଲେ ବି ଭିଡିଓ ଦେଖୁଛନ୍, ଅପଡେଟେଡ ଭିଡିଓ ଦେଖୁନ୍। ଆମର କାଲି, ଆମର ଯେନ୍ ଭିଡିଓ ଆପଣ ମାନେ ସମସ୍ତେ ଜାନିଛନ୍, ଏଭ୍ରି ଟ୍ୟୁସଡେ ରେ, ମାନେ ମଙ୍ଗଳବାର ଦିନ ସକାଳର 10 ବଜେ। ଅପଲୋଡ ହଉଛି। ଆଉ ସେ ମଙ୍ଗଳବାର ଦିନ ଏବେ ଆମେ ଡେଟ୍ ଏଡ୍ କରମୁ। ହଁ, ମଙ୍ଗଳବାର ଦିନ। ହଁ, ଡେଟ୍ ଏଡ୍ କରମୁ। ଆପଣ ଯେନ୍ଟା ତାମାନେ ଡେଟ୍ ରେ ସ୍କ୍ରିନଶଟ ନେବେ, ସେ ଡେଟ୍ ର ସ୍କ୍ରିନଶଟ ନେବେ। ପୁରୁଣାଟା ବି ନେଲେ ଚଲବା, କିନ୍ତୁ ପୁରୁଣାଟା ଯେନ୍ଟା ନେବେ ରେଟ୍ ତ ଫ୍ଲକ୍ଚୁଏଟ୍ ହେଇପାରେ। ରେଟ୍ ଫ୍ଲକ୍ଚୁଏଟ୍ ହେଇପାରେ, ଆଉ ଆଇଟମ୍ ବି ତାମାନେ ମେଟେରିଆଲ ବି ଥିବା ନାଇଁ ଥିବା, ସେଟା ଅଲଗା ଜିନିଷ। ପସିବଲ ସେଟା। କିନ୍ତୁ ଯେତେବେଲେ ଅପଡେଟ୍ ହେବା, ସେଟା 100%, 99% ଚାନ୍ସ ଅଛେ ମିଲିଯିବା। ତ ଇଟା ହେଲା ପ୍ରୋସେସ, ସବୁ ଘିନା ବିକା ପ୍ରୋସେସ। ତ ଆଜିର ଶାଢ଼ୀ ଭେରାଇଟି କାଣା କାଣା ଦେଖମା? ଆଜି ତ ଶାଢ଼ୀ ଭେରାଇଟି ଦେଖମା ହେ, ଲୋ ରେଞ୍ଜ ରେ ବି ଆମେ ଡିମାଣ୍ଡ ଯେନ୍ଟା ଆସଲା, ପବ୍ଲିକ ଡିମାଣ୍ଡ ଯେନ୍ଟା, ହଁ, ସବୁ ପ୍ରକାରର କଲେକ୍ସନ। 1000 ଟଙ୍କାର ବି ଆଭେଲେବଲ ହେଇଗଲାନ। ତ ଦୁକାନରୁ। ହଁ, ଆଉ ପାଟ ବି ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। ଏଇଟା ଯେନ୍ଟା ଅଛି, ତାର କଲର ମାନେ ମିଲିଯିବା। କେତେ? 1000। 1000 ଟଙ୍କା ମାତ୍ର। ଦେଖୁନ୍, ସପ୍ଟା ଡିଜାଇନ ଟାଇପର ଅଛେ, ଦେଖୁନ୍, ଗ୍ରୀନ କଲରରେ ଅଛେ। ଏଇଟା ବି ଗୁଟେ ନୂଆ ଭେରାଇଟି ଆଇଛେ, ଦେଖୁନ୍, 1200ରେ। 1200। ବହୁତ, ଏତାର କପଡ଼ା ବହୁତ ଫାଇନ୍। ଫାଇନ୍ ଅଛେ, ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲେଖା ଲାଗୁଛେ। ରେଟ୍ ଶୁନଲେ ଚମକି ପଡ଼ବେ, 1200 ଟଙ୍କା ମାତ୍ର। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, 1800 ଟଙ୍କା। ଦେଖୁନ୍, ଏଟା କେତେ ବଢ଼ିଆ ଜବରଦସ୍ତ ଇ ଟାଇପର ବି ଶାଢ଼ୀ ମାନେ ଏବେ ଆଭେଲେବଲ ହେଇଗଲାନ। ଦେଖୁନ୍। ଜବରଦସ୍ତ ଲାଗୁଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 2400ରେ ମିଲବା। ଆଉ ସମସ୍ତଙ୍କୁ ଆଉ ଥରେ ବି ମୋର ରିକ୍ୱେଷ୍ଟ ହେ କି ଆମେ ଯେନ୍ଟା ପ୍ରାଇସ୍ ଟା କହୁଛୁ, ସେଟା ଏ ପ୍ରାଇସ୍ ଟା ପୁରା ଫାଇନାଲ ପ୍ରାଇସ୍ ହେ। କି ଆପଣ ମାନେ କହେବେ କି ନାଇଁ, ଏଇଟା ଆଉ କିଛି କମ୍ ହେବା କେଁ ବୋଲିକରି କହେଲେ ହେନ୍ତା ନାଇଁ ସେ। ଆମେ ଫାଇନାଲ ପ୍ରାଇସ୍ ହେତାର୍ ଲାଗି କହୁଛୁ କି ଯେନ୍ ବାର୍ଗେନିଂ ରେ ଟାଇମ୍ ଯେନ୍ ପଲଉଛେ, ଆପଣଙ୍କର ବି ଟାଇମ୍ ବଚବା, ଆମର ବି ଟାଇମ୍ ବଚବା। ହେଥିର୍ ଲାଗି ହିଁ ଏ ସବୁ ଜିନିଷ ମାନେ କରାହଉଛି। ଫାଇନାଲ ପ୍ରାଇସ୍ ଟା କୁହାହଉଛି, ସେଥିଲାଗି ବୋଲି ଆପଣ ମାନେ ବି ଖୁସିରେ ଏତ୍କି ତାର୍ ମାନେ କମ୍ ଦାମ ମିଲବା ବୋଲି ଆପଣ ମାନେ ସେଥିଲାଗି ବୋଲି ବି ଅର୍ଡର କରୁଛନ୍। ଆଉ ଆପଣ ମାନେ ଇଦିନୁ ଆଉ କମ୍ ନା ଆଉ ଫାଇନାଲ ଫିକ୍ସ ରେଟ୍ ହେଲେ କାଣା ହେସି, ସମସ୍ତଙ୍କ ଶାଢ଼ୀ ସେମ୍ ରେଟ୍ ରେ ହିଁ ମିଲବା। ବାର୍ଗେନିଂ ହେଲେ ଫ୍ଲକ୍ଚୁଏଟ୍ ହେସି। ରେଟ୍ ସେଟା ଆପଣ ମାନେ କହିବି ନା ପାରନ୍। ଏଟା 2500ରେ ଆପଣଙ୍କୁ ମିଲିଯିବା। ଦେଖୁନ୍ କେତେ ବଢ଼ିଆ ଡିଜାଇନ, ମାତ୍ର 2500 ଟଙ୍କାରେ। ଆଉ ଇ ଶାଢ଼ୀର ପ୍ରାଇସ୍ ଅଛେ 2700। ପରଭା ଡିଜାଇନ ଦେଖୁନ୍, 2700। 2700ରେ ମିଲିଯିବା, ପର୍ପଲ କଲରରେ ଅଛେ। ଦେଖୁନ୍, ଏନ ମୁଇଁ ଏଟା ବି 2700ରେ ଆସୁନ୍। ଏ ଦେଖୁନ୍ ଆଁଚଲ ଆର୍ ବଡିରେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଇ ଶାଢ଼ୀ ମଝିରେ ଆସିଥିଲା ବହୁତ ପରେ, ଏଇଟା ଫିର ଆସିଛେ। ପୁରା ଚକ୍ କରୁଛେ ଶାଢ଼ୀଟା। ଏଟା ହେଲା ଆଁଚଲ। ଆର୍ ତାର ବଡିଟା ଦେଖୁନ୍। ମାତ୍ର 3000ରେ ଏଇଟା ମିଲିଯିବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, 3000 ଟଙ୍କାରେ। ସେ ଦେଖଲେ ତ 4500 ବାଇ ଦିଶୁଛେ। ଏଟା ହେଲା ଦେଖୁନ୍। ଆଜି ଟିକେ ସ୍ପିଡ କର୍ମା, କାଏଁ କଲେ ଆଜି ଆମର ପାଖେ ସମୟ ନାଇନ, ଆଉ ବହୁତ ଜଲ୍ଦି ଭିଡିଓ ବନେଇକରି ଜଲ୍ଦି ଏଡିଟ୍ କରି ଆପଣଙ୍କର ଟିକେ ଜଲ୍ଦି ହିଁ ଛାଡ଼ା ହଉଛି। ଆଜିର ଭିଡିଓ ଆଜିରେ ହିଁ ଦେଖୁଛନ୍ ଭାବିନି ତ ଆପଣ। ପୁରା ଫ୍ରେଶ କଲେକ୍ସନ, ଆଉ ଦିନେ ବି ଏଟା ପୁରୁଣା ନାଇଁ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ମୟୂର ଡିଜାଇନଟେ ଅଛେ। ଏଟା 2900ରେ ମିଲିଯିବା। 2900 ଟଙ୍କାରେ ମିଲିଯିବା। କେତେ ବଢ଼ିଆ ଶାଢ଼ୀ। ଯେନ୍ଟା କି ବଡ଼ ଶାଢ଼ୀର ବଡ଼ ଶାଢ଼ୀର ଡିଜାଇନ, ମାତ୍ର ଏଟା ଗୋଟେ ଦେଖୁନ୍, କେନ୍ତା କଲର କମ୍ବିନେସନରେ ଅଛି। ଏଟା ତ ଭାଇରାଲ ଡିଜାଇନଟେ ଏଟା। ଏଟା ଆଁଚଲ ଦେଖୁନ୍, ସପ୍ଟା ଥାଇକରି ଅଛେ ଆଁଚଲ। ଆଉ ବଡିଟା ଦେଖୁନ୍। ଏଟା 2700ରେ ମିଲିଯିବା। 2700 ଟଙ୍କାରେ ମିଲିଯିବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲରରେ ଅଛେ। ଏଟା ହେବା 2800ରେ ଆପଣଙ୍କୁ। 2800 ଟଙ୍କା। ଦେଖୁନ୍, ପୁରା ୟୁନିକ୍ ଡିଜାଇନ ଦେଖୁନ୍। ପହଲା ତ ଏଟା ତ ଦାଦା ଦିଶୁଛେ କ୍ୱାଲିଟି। ଆଁଚଲ ବି ପୁରା ବଡ଼ ଶାଢ଼ୀର ଆଁଚଲ। ବଡ଼ ଶାଢ଼ୀର ଅଛି, ହଁ। ଆଉ ବଡିଟା ଦେଖୁନ୍, 4000 ନୁ ତ କମ୍ ନାଇଁ ହେଇଥିବା। ନା, ଏଟା 3000 ଟଙ୍କାରେ ମିଲିବ। ମାତ୍ର? ମାତ୍ର 3000। ଇ ଦେଖୁନ୍, କେତେ ହେଭି ଡିଜାଇନ, ଯେନ୍ତା କହି ନା ପାରନ୍ କି କମ୍ ଦାମରେ ମିଲୁଛେ ବୋଲି। ଦେଖୁନ୍, ତାରପରେ ଦେଖୁନ୍ ଏଟା। ଏଟା ଗୋଟେ ଦେଖୁନ୍, ତଲେ ସପ୍ଟା ମଡେଲରେ ଅଛି। ଏଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 2900, 2900। 2900 ଟଙ୍କା। ଏଟା ଗୋଟେ ଦେଖୁନ୍ ଡିଜାଇନ। ଏଟା ବି ବହୁତ ବଢ଼ିଆ ଚଲଲା ଡିଜାଇନ। ଏଟା ହେଲା ଆଁଚଲ। ଆର୍ ବଡିରେ ଦେଖୁନ୍। କେତେ ସୁନ୍ଦର। ଏଟା 3000 ଟଙ୍କାରେ ମିଲବା। 3000 ଟଙ୍କାରେ ମିଲିଯିବା। ଏଟା ବି ଗୁଟେ ଭାଇରାଲ ଡିଜାଇନ ହେ। ଏଟା ବି ବହୁତ ପସନ୍ଦ କରସନ୍। ଏଟାର ଗ୍ରୀନ କଲର ବି ଆଗ ଆଉଥିଲା। ଏବେ ବ୍ଲୁ କଲରରେ ଆଇଛେ, ଏଟା 3000 ଟଙ୍କା ପଡ଼ବା। 3000 ଟଙ୍କାରେ ମିଳିଯିବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। 2900, 2900। 2900 ଟଙ୍କା ଏଟା ବି। ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍। 2800ରେ ଆସବା। 2800 ଟଙ୍କାରେ ଆସିଯିବା। ଏଟା ଗୋଟେ ଡବଲ ବର୍ଡରରେ କେନ୍ତା ଅଛି। ଏଟା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ଡବଲ ବର୍ଡରରେ ପୁରା ବଢ଼ିଆ ଶାଢ଼ୀ। କେତେ ଟଙ୍କାରେ କହିଲେ କି? ଏଟା 3200 ପଡ଼ବା। 3200 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ଏଇଟା ଗୋଟେ ଦେଖୁନ୍, କଲରଫୁଲ ଦିଶୁଛି। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ପୁରା ଲାଇଟ୍ କଲର, ଅଫିସିଆଲ କଲରରେ। ଏଇଟା ହେଲା ଆଁଚଲ, ବଡ଼ ଶାଢ଼ୀ ଆଁଚଲ। ଆର୍ ବଡିରେ ଦେଖୁନ୍। ଏଟା 2700ରେ ଆସବା। 2700 ଟଙ୍କାରେ ଆସିବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଦେଖୁନ୍, କମ୍ ଦାମରେ ଆପଣମାନେ ଖୋଜୁଛନ୍ ବେଲେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଦୁକାନରେ ମିଲି ଯାଉଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ରାମା ଗ୍ରୀନ କଲର, ପୁରା ଜବରଦସ୍ତ। 2800ରେ। 2800 ଟଙ୍କାରେ। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍, ବଢ଼ିଆ ପୁରା ବଡ଼ ଶାଢ଼ୀ ଲେଖେ କଲରଫୁଲ ଅଛେ। ଏକ୍ସେଲେଣ୍ଟ ଶାଢ଼ୀ ମାନେ ଦେଖବାର୍ କେ ମିଲୁଛେ, ତାଙ୍କର ଦୁକାନରେ ଆପଣମାନେ ଘିନି ପାରବେ। ଏଟା ଦେଖୁନ୍, ଏଟାର କଲର କେତେ ମେହେନ୍ଦି କଲରରେ ଅଛେ। ରକ୍ କରୁଛେ। ପୁରା କଲର ପୁରା ଗୁଟେ ଉଭରି କରି ଆଉଛେ। ଦେଖୁନ୍, କେତେ ପୁରା ସେ ବଡ଼ ଶାଢ଼ୀ ଲେଖେ ପୁରା। 2900, 2900। 2900 ଟଙ୍କାର ଶାଢ଼ୀର କ୍ୱାଲିଟି ଦେଖୁନ୍, ଏତ୍କି ଶସ୍ତାରେ ଆମର ରେମଣ୍ଡା ଗାଁରେ ଆପଣମାନେ ଘିନି ପାରବେ। ସେଥିର୍ଲାଗି ବୋଲି ଆପଣ ନିଶ୍ଚିତ ହିସାବେ ଅର୍ଡର କରୁନ୍ କି ତାଙ୍କର ଦୁକାନ। ଆଉ ଏଇ ଟାଇପର ଭେରାଇଟି ଆମର ପାଖେ ଦେଖୁନ୍, ଏଇ ପୁରା ତିନ୍ ଚାର୍ ଗଦା ଅଛେ। ତ ସବୁ ଶାଢ଼ୀ ତ ଦେଖେଇ ନାଇଁ ହୁଏ। ଦେଖେଇ ନାଇଁ ହୁଏ, ପସିବଲ ନାଇଁ। ତ ଘରକେ ଆସିଲେ ଆରାମ ସେ ଭଲସେ ଦେଖି ପାରବେ। ହେଥିଲାଗି ମୁଇଁ ବାରମ୍ବାର ରିକ୍ୱେଷ୍ଟ କରସି କି ଭିଜିଟ କରୁନ୍ ଘରକେ। ଯେତ୍କି ହେବା। ମାନେ ଫାଇଦାରେ ରହବେ। ବିହା କରିଆ ଲାଗି ଯଦି ନେବାର୍ ଲାଗି ଫାଇଦାରେ ରହବେ, ଆଉ ବି ଅପସନ୍ ସାରା ଦେଖି ପାରବେ। ତାରପରେ ଦେଖମା। ଏଟା ବ୍ଲାଉଜ। ବ୍ଲାଉଜ ବାଲା ଆସିଗଲା ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଭଲ କ୍ୱାଲିଟିରେ ମିଲବା ଏଟା, ପୁରା 120 120 ସୂତା। 120 120 ସୂତାର ଏକ ନମ୍ବର କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଯେନ୍ଟା ନାଇଁ କହେସନ୍। 4500 ଟଙ୍କା ଏଟା। ଏଟା 4500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଇ ଶାଢ଼ୀ ମାନେ ତ ସବୁବେଲେ ଷ୍ଟକ୍ ଆଉଟ୍ ହେସି, ଫେର୍ ଆସୁଛି। ଏଇଟା ସବୁବେଲେ ଷ୍ଟକ୍ ଆଉଟ୍ ହେଲା ଶାଢ଼ୀ ମାନେ। କୋଣାର୍କ ମନ୍ଦିର ଥିଲେ ବହୁତ ପସନ୍ଦ କରୁଛନ୍। ବହୁତ ପସନ୍ଦ, ସମସ୍ତଙ୍କର ପହଲା ଚଏସ୍। ଏଇଟା ହେଲା ଆଁଚଲ। ଏଇଟା ବହୁତ ପରେ ଏଇଟା କୋଣାର୍କ ଶାଢ଼ୀଟା ଆମର ପାଖେ ରହିଛି। ଏଇଟା ବି 4500ରେ ମିଳିଯିବ। ଏଇଟା ବି 4500 ଟଙ୍କାରେ ମିଳିଯିବ। ଏଇଟା ଦେଖୁନ୍, ଏଇଟା ହେଲା ତାର ଆଁଚଲ। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛି ଯେ। ଏଟା ଗୋଟେ ଦେଖୁନ୍, 3500, 3500ରେ। ଏଟା 3500 ଟଙ୍କା। ଏଇଟାର ଆଉ ବି କଲର ଅଛି କି ଗୋଟେ କଲର ଅଛି ଏଇଟା? ଏଇଟା ଗୋଟେ ହିଁ କଲର, ୟୁନିକ୍ କଲର। ଦେଖୁନ୍ କେତେ ବଢ଼ିଆ ଲାଗୁଛି, ମାତ୍ର 3500 ଟଙ୍କା। ଏ ଦେଖୁନ୍ କେତେ ବଢ଼ିଆ ସାଇନିଂ ହଉଛି ଶାଢ଼ୀଟା। ଏଇଟା ମେରୁନ୍ କଲରରେ ବହୁତ ପସନ୍ଦ କରସନ୍। ଏଇଟା ହେଲା ଆଁଚଲ। ଏଟା ବି 3500ରେ। ଏଟା ବି 3500 ଟଙ୍କାରେ ମିଳିଯିବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଲାଗୁଛେ ଶାଢ଼ୀଟା। ଏ ଶାଢ଼ୀ ବାକି ଆସିଲା, ଏଇଟା ଶାଢ଼ୀ ବି ସେ ଷ୍ଟାର ଶାଢ଼ୀ ମିତାଲ ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ବୋଲେ ଏଟାର ଗୋଟେ ଜିନିଷ ହେ କି ଡବଲ ବର୍ଡର ଅଛେ, ୱିଥ୍ ବ୍ଲାଉଜ ପିସ୍ ଅଛେ। ଏଟାର ପ୍ରାଇସ୍ ହେଲା 3900 ମାତ୍ର। 2900 ଟଙ୍କା ମାତ୍ର ଦେଖୁନ୍। 3900। 3900 ଟଙ୍କା। 3900। 3900 ଟଙ୍କା ଦେଖୁନ୍, କେତେ ବଡ଼ ଶାଢ଼ୀ ଲଗେଇ ଦେଇଛେ ଦେଖୁନ୍, ମୟୂର ଡିଜାଇନର ଶାଢ଼ୀ। ହେଥିର୍ ଲାଗି ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଏସି। ପହଲା ହେଲା କି ପହଲା ସରବା ଏ ଶାଢ଼ୀ, ହେତ୍କି ବଢ଼ିଆ ଶାଢ଼ୀ ଏଇଟା। ତାରପରେ ଦେଖୁନ୍, ଏଇଟା ଗୋଟେ ରାମା ଗ୍ରୀନ କଲରର। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ତାର ବଡିଟା ଦେଖୁନ୍। 4000ରେ ମିଲବା। 4000 ଟଙ୍କା ଏଟା ଦେଖୁନ୍। କେତେ ବଢ଼ିଆ ଗର୍ଜିୟସ୍ ଅଛେ ଆଁଚଲ। ଆର୍ ବଡିଟା ଦେଖୁନ୍। 3500, 3500। 3500 ଟଙ୍କା। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଇଟା ବି। ପୁରା ବଢ଼ିଆ। ଏଇଟା ବି 4000ରେ ମିଲବା। 4000 ଟଙ୍କାରେ ମିଲବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଦେଖୁନ୍ ଶାଢ଼ୀ ଖୋଜୁଥିବେ, ଏନ୍ତା ଏନ୍ତା ଶାଢ଼ୀ ମାନେ ମିଲେ ନାଇଁ କାହିଁ। ଏଇଟା ହେଲା ଦେଖୁନ୍ ଆଁଚଲ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ଆମର ରେମଣ୍ଡା ଗାଁନୁ ଆପଣମାନେ ଏଟା ଘିନି ପାରବେ, ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। କେତେ ବଢ଼ିଆ ଦେଇଛେ ଦେଖୁନ୍, ଆପଣମାନେ ଘିନି ପାରବେ। 4000। 4000 ଟଙ୍କା ଦେଖୁନ୍ ତାର ପ୍ରାଇସ୍। ତାରପରେ ଦେଖୁନ୍, ଏଟା ଗୋଟେ କେତେ ବଢ଼ିଆ କଲର ଗୋଟେ। ଏଟା ହେଲା ଆଁଚଲ। କ୍ୱାଲିଟି ଲାଗୁଛେ। ଆର୍ ବଡିଟା ଦେଖୁନ୍, ଜବରଦସ୍ତ। ସମସ୍ତଙ୍କୁ ଆମେ ଆଉ ଥରେ ବି କହୁଛୁ, ଆମେ ଯେନ୍ଟା କହୁଛୁ ଫାଇନାଲ ପ୍ରାଇସ୍। ଫାଇନାଲ ପ୍ରାଇସ୍ ହେ ଏଇଟା। ତ ସେତି ଆଉ ବାର୍ଗେନିଂ। ଦେଖୁନ୍, କେତେ ଫିନିସିଂରେ କାମ ହେଇଛେ ଦେଖୁନ୍। କେତେ ବଢିଆ ବଢିଆ ଶାଢ଼ୀ ଦେଖୁନ୍। ରେଟ୍ ପୁରା ଏକଦମ ଶସ୍ତା ଲାଗୁଛେ, ପୁରା ହୋଲସେଲ ଦାମ ହିଁ ଲାଗୁଛେ। ପୁରା ହୋଲସେଲରେ ହିଁ କାମ ହେଇସି ଇନୁ। ତ 4700 ଏଇଟା ପଡ଼ବା। ଏଇଟା ବି ଦେଖୁନ୍, ମାତ୍ର 4700 ଟଙ୍କା। ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, ଖୋଜୁଥିବେ ଏଇଟା, କାହିଁ ନା ପାନ୍ ହେତ୍କି ବଢିଆ ଶାଢ଼ୀ, ମାତ୍ର 4700 ଟଙ୍କାରେ। ଦେଖୁନ୍, ସମସ୍ତେ କହେସନ୍ କି ହେଇ ଶାଢ଼ୀ ବୋଲିକରି କହେସନ୍, କିନ୍ତୁ ଏଇ ଦୁଇଟା ଶାଢ଼ୀ କଲର ବି ପ୍ରାୟ ସମାନ ସମାନ ଅଛି। ବାକି ଡିଜାଇନ ଅଲଗା ଅଛେ, ଏ ତାର ପ୍ରାଇସରେ ବି ଫରକ ଅଛି। ହେଲା ଆଞ୍ଚଲ। ବଡିରେ ଦେଖୁନ୍ କେତେ ବଢିଆ ଦିଶୁଛେ। ମାତ୍ର 4200ରେ। 4200 ଟଙ୍କା। ପୁରା ଭରି ଏ କଲେକ୍ସନ, ମାନେ ଆଜିର ପୁରା ଯେନ୍ କଲେକ୍ସନ ଦେଖିବେ ସେଟା ହିଁ ପସନ୍ଦ ଲାଗିବ। ଦେଖୁନ୍, ତାଙ୍କନୁ ୟୁନିକ୍ କଲେକ୍ସନ, ୟୁନିକ୍ ଡିଜାଇନ, ଆଉ ଇନ ହିଁ ସବୁ ଶାଢ଼ୀ ମାନେ ଭାଇରାଲ ହେସି, ଇନ ହିଁ ଡିଜାଇନ ମାନେ ଟ୍ରେଣ୍ଡ ଫଲୋ କରାଯାଏସି। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ, ହେନ୍ତା ହେନ୍ତା ଡିଜାଇନ ତାଙ୍କନୁ ହିଁ ଆସି ଦେଖିବେ, ପ୍ରାୟ ଭିଡିଓରେ ଦେଖିବେ, ଗୁଟେ ଗୁଟେ ଭିଡିଓ, ଗୁଟେ ଗୁଟେ ଶାଢ଼ୀ ସିଓର ଭାଇରାଲ ହେସି। ଏଇଟା ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ, ୱିଥ୍ ବ୍ଲାଉଜ ପିସ୍ ଅଛେ। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ପେରେ ପେରେ ମଡେଲରେ। 3800। 3800 ଟଙ୍କାରେ ଦେଖୁନ୍ କେତେ ବଢିଆ ଶାଢ଼ୀ। ଆଞ୍ଚଲ ବି ଯେ ବଡ଼ ଆଞ୍ଚଲ ଆସବା। 5000, 6000 ଟଙ୍କା ଶାଢ଼ୀ ବୋଲା, ଲେକିନ୍ ଦେଖୁନ୍, ପ୍ରାଇସ୍ ଦେଖୁନ୍ ମାତ୍ର 3800 ଟଙ୍କାରେ ଦେଖୁନ୍ କେତେ ବଢିଆ ଦିଶୁଛେ ଶାଢ଼ୀଟା। ଏଇଟା ଗୁଟେ ଦେଖୁନ୍ ବେଲୁନ ଡିଜାଇନ, ଫେମସ୍ ଡିଜାଇନ ଏଇଟା ବି। ଏକ ନମ୍ବର ଲାଗବା। ଏଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍ ବହୁତ ବଢିଆ ଜବରଦସ୍ତ ଦିଶୁଛେ। 3600। 3600 ଟଙ୍କା ମାତ୍ର। ଏଇଟା ବି ଗୁଟେ ଦେଖୁନ୍ ଜବରଦସ୍ତ କ୍ୱାଲିଟିର ଶାଢ଼ୀ। ଏଇଟା ହେଲା ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ବହୁତ ବଢିଆ କ୍ୱାଲିଟି ଲାଗୁଛେ। ଯେନ୍ ଶାଢ଼ୀ ଦେଖିବେ ସେଟା ପସନ୍ଦ ଲାଗବା। ଦେଖୁନ୍, ପୁରା ଇଟା ହିଁ ବିହାଘର ସିଜନ ମାନକୁ ଦିଆ ଥୁଆ ଲାଗି ଇଟା ମାନେ ବହୁତ ଲୋକ୍ ଇ ରେଞ୍ଜର ଶାଢ଼ୀ ମାନେ ଖୋଜସନ୍, ଆଉ ଇ କ୍ୱାଲିଟିର ଶାଢ଼ୀ ଖୋଜସନ୍ ଯେ କାହିଁ ମିଲେ ନାଇଁ ଦେଖୁନ୍। ଲେକିନ୍ ଇନ୍ଟାଟା ଦେଖୁନ୍, ତାଙ୍କନୁ ଦେଖୁନ୍ କେତେ ସାରା ଭେରାଇଟି ଅଛେ, ଆପଣ ଯେନ୍ଟା ଦେଖିବେ ସେଟା ମନ ଲାଗବା, କେନ୍ଟା ନେମି, କେନ୍ଟା ନେମି। ଦେଖୁନ୍, ଫିନିସିଂ ଦେଖୁନ୍ କେତେ ବଢିଆ ବଢିଆ କ୍ୱାଲିଟି। ତାର ପ୍ରାଇସ୍ କାଣା କହିଲେ କି? ଏଇଟା ପଡ଼ବା 5500। 5500 ଟଙ୍କା। ଦେଖୁନ୍ କେତେ ବଢିଆ ବଢିଆ ଶାଢ଼ୀ ଦେଖୁନ୍, ଖୋଜି ଖୋଜି ଆସବେ ତାଙ୍କର ଦୁକାନ କି କେନ ଅଛେ ବୋଲି। ହେଲେ ଆପଣଙ୍କୁ କହିଦିଆହଉଛି, ଯେନ୍ ମାନେ ବି ଆସଲେ କଲ୍ କରିକି ଆସବେ ଯେ ସୁବିଧା। ଏଇଟା ଆଞ୍ଚଲ ଦେଖୁନ୍ ପୁରା। ଆଞ୍ଚଲ ସାଙ୍ଗେ ଧଡ଼ି କମ କାମ ଅଛି। ଧଡ଼ି କମ କାମ ଯେ ପୁରା ସଫା ଦିଶେ ଶାଢ଼ୀଟା, ଏକ ନମ୍ବର। ଆପଣ ମାନେ ଯେନ୍ତାଟା ଖୋଜୁଛନ୍, ଏକ ହେନ୍ତା ଶାଢ଼ୀ ହିଁ ଏଇଟା। ତାରପରେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲରରେ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଫିର୍ ଅଛି ଶାଢ଼ୀର ଖାସିୟତ ହେଲା ଦେଖୁନ୍। 5500 ଭିତରେ ବ୍ଲାଉଜ ପିସ୍ ୱାର୍କ ବାଲାଟା, ୱାର୍କ ଥିଲାଟା ଦେଖୁନ୍ ଶାଢ଼ୀ। ମାତ୍ର 5200ରେ। 5200ରେ ଦେଖୁନ୍। 5500 କହୁଥିଲେ, 5200 ତାର ପ୍ରାଇସ୍। ଆମେ ଜେନୁଇନ୍ ପ୍ରାଇସ୍ ହିଁ କହେସୁଁ। Wholesale price. ହେଥିଲାଗି ମୁଇଁ ବାରମ୍ବାର ରିକ୍ୱେଷ୍ଟ କରୁଛେଁ କି ଯେନ୍ଟା କହୁଛୁ ହିଁ ଫାଇନାଲ ପ୍ରାଇସ୍। Final price. ସେଠି ଆପଣ ମାନେ ବାର୍ଗେନିଂର ଆଉ ସେଠି ନାଇଁ କହେବେ। ଏଇଟା ଗୁଟେ ଦେଖୁନ୍, ହଂସ ଡିଜାଇନ ଗୁଟେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଥି ବି ବ୍ଲାଉଜ ପିସ୍ ୱାର୍କ। ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି। ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ବହୁତ ବଢିଆ ଲାଗଲା କଲେକ୍ସନଟା। ତାରପରେ ଦେଖମା, କେତେ ବଢିଆ ଲାଗୁଛେ ଦେଖୁନ୍ ଏଇଟା। ଡିପ୍ ରାମା ଗ୍ରୀନ କଲରରେ ଅଛେ, ଏଇଟା ହେଲା ଆଞ୍ଚଲ। କେତେ ଫିନିସିଂ କାମ ହେଇଛେ। ଆର୍ ଫିନିସିଂ ଦେଖୁନ୍, ପୁରା କେତେ ସଫା ଲାଗୁଛେ କାମଟା ଦେଖୁନ୍। ବହୁତ ଜବରଦସ୍ତ ଲାଗୁଛେ। ମାତ୍ର 4500ରେ ମିଲବା। ମାତ୍ର 4500 ଟଙ୍କାରେ ମିଲିଯିବା। ଏଇଟା ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢିଆ ଲାଗୁଛେ କଲେକ୍ସନଟା। ଡବଲ ବର୍ଡର ପୁରା ପ୍ରିମିୟମ କ୍ୱାଲିଟି। ପ୍ରିମିୟମ କ୍ୱାଲିଟିର ଡବଲ ବର୍ଡର, ଡବଲ ବର୍ଡର ବି ହେନ୍ତା କଲେକ୍ସନ ନା, ଯେନ୍ଟା କଲେକ୍ସନ ଦେଖୁଥିବେ ପୁରା ଏକ ନମ୍ବର ଡବଲ ବର୍ଡର। ପୁରା ପାଟ ମିତାଲ ଲାଗବା। ପାଟ ମିତାଲ ହିଁ ଲାଗବା। ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ବଢିଆ ଦିଶୁଛେ ଡବଲ ବର୍ଡର। 6200 ପଡ଼ବା। 6200 ଟଙ୍କା ପଡ଼ବା। ଡବଲ ବର୍ଡର ଦେଖୁନ୍, କେନ୍ ଲେଭେଲର ଡବଲ ବର୍ଡର ଦେଖୁନ୍ ପୁରା। ଦେଖୁନ୍, ୟୁନିକ୍ କଲର, ଏନ୍ତା କଲର ମାନେ ଦେଖୁ ନାଇଁ ଥିବେ। ମିଲେ ବି ନା ଦେଖୁନ୍ ଏଇଟା। ମାନେ ଆମର ଗାଁ ଭିତରେ ଇ ଟାଇପର କଲର ମିଲବାଟା, ହଁ। ରେୟାରେଷ୍ଟ ଟାଇପର ଦେଖୁନ୍ କଲର ମାନେ ଦେଖୁନ୍ କେନ୍ତା ବଢିଆ ବଢିଆ ଦିଶୁଛେ, ଡିଜାଇନ ମାନେ ବି ଏକ ସେ ଏକ ଡିଜାଇନ ମାନେ ଅଛେ। ଏଇଟା ବି ଦେଖୁନ୍ ମାଛ ଧଡ଼ିର ଡବଲ ବର୍ଡର କେନ୍ କ୍ୱାଲିଟି। ଇନୁ ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ବର୍ଡର ଏଇଟା ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ ଅଛେ। କେତେ ବଢିଆ ବଢିଆ ଶାଢ଼ୀ ମାନେ। ତାରପରେ ଦେଖୁନ୍, ଏଇଟା ବି ଗୁଟେ ଦେଖୁନ୍ ଡବଲ ବର୍ଡର। ଆଉ ବି ତ ଡବଲ ବର୍ଡର। ବହୁତ ଅଛେ। ବହୁତ ଅଛେ, ଲେକିନ୍ ସବୁ କଲେକ୍ସନ ଦେଖା ନାଇଁ ହୁଏ, ଆପଣ ଭିଜିଟ କରବା ପଡ଼ବା, ଆପଣଙ୍କୁ ଖାଲି ଆଇଡିଆ ଦିଆଯାଉଛି କେନ୍ଟା ଦେଖା ହେବା ବୋଲି। ବର୍ଡର ମାନେ ମିଲି 6000 ଟଙ୍କାରେ ବି ଡବଲ ବର୍ଡର ମିଲିଯିବା। ଦେଖୁନ୍, ଏକ ନମ୍ବର କ୍ୱାଲିଟିର ଡବଲ ବର୍ଡର ଏଇଟା ଦେଖୁନ୍। ଏଇଟା ଚଉଡ଼ା ବର୍ଡର। ଏଇଟା ଚଉଡ଼ା ବର୍ଡରର। ଇହାନି ଏଇଟା ବି ଟ୍ରେଣ୍ଡିଂରେ ଚାଲିଛି ଶଙ୍ଖ ବାଲା ଡିଜାଇନର। ହେଲା ଦେଖୁନ୍ ଆଁଚଲ। ଆର ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶଙ୍ଖ ଡିଜାଇନ। ମାତ୍ର 6700ରେ ମିଳିବ। 6700 ଟଙ୍କା, ଦେଖୁନ୍ କେତେ ବଡ଼ ଶାଢ଼ୀ। ଏଇ ଟାଇପର ବର୍ଡର ଇହାଦେ ଖୋଜୁଛନ୍ ସମସ୍ତେ। ଲେକିନ୍ ଏକ ସେ ଏକ କଲେକ୍ସନ ଆଭେଲେବଲ୍ ଅଛେ, ଆପଣ ଯେତ୍କି ଜଲଦି ହେବା ଭିଜିଟ କରୁନ୍, ଯେ ସବୁ ଦେଖି ଦେଖି ନେଇ ପାରବେ। ଏଇଟା ଗୋଟେ ଦେଖୁନ୍। ୟୁନିକ୍ ଛଅ ଧଡ଼ି ବାଲା। ୟୁନିକ୍ ଏଇଟା ଗୋଟେ। ତଲେ ଦୁଇଟା ଲାଗି ଲାଗି ବର୍ଡର ଅଛି। ଦୁଇ, ଦୁଇ, ଚାରି, ପାଞ୍ଚ ଧଡ଼ି ହେବା। ନା, ଉପରେ ଫେରେ ଯୁଡ଼େ ଅଛି। ଉପରେ ଦୁଇ, ଛଅ ଧଡ଼ି ହେବା। ଛଅଟା ଧଡ଼ି ଦେଖୁନ୍ କେତେ ବଢ଼ିଆ ଚଢ଼େଇ ମାନେ ଦେଖୁନ୍, ଗୋଟେ ଅଲଗ ହିସାବର ଦୁସରା ଦେଶର ଚଢ଼େଇ ଏଇଟା। ସାଇବେରିଆନ। ସାଇବେରିଆନ। ମିତାଲ ଲାଗୁଛି। ଆଁଚଲ ବି ଅଲଗା ଲାଗୁଛି, ଦେଖୁନ୍ କେତେ। ମାତ୍ର ଏଇଟା 7000ରେ ମିଳିଯିବା। 7000 ଟଙ୍କାରେ ମିଳିଯିବା, ଦେଖୁନ୍ କେନ୍ କେନ୍ କ୍ୱାଲିଟିର ଶାଢ଼ୀ। ଏଇଟା ଗୋଟେ କମ୍ବିନେସନ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଡିଜାଇନ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ, ଯେନ୍ଟା ଦେଖିଲେ ସେଟା ପସନ୍ଦ ଲାଗବା, ହେନ୍ତା ହେନ୍ତା କଲେକ୍ସନ ଦେଖୁନ୍। ଏଇଟା ହେଲା ଆଁଚଲ। ଆଉ ତାର ବଡିଟା। କଲେକ୍ସନ ତ କେତନି ଅଛେ, ଦେଖାମି ବେଲେ ସବୁ ଦେଖେଇ ନାଇଁ ହୁଏ, ଆପଣ ମାନେ ଭିଜିଟ କରୁନ୍ ଯେ ଯେତ୍କି ଜଲଦି ହେବା, ସବୁ ଆପଣଙ୍କର କଲେକ୍ସନ ଦେଖିପାରବେ। ତାରପରେ ଦେଖୁନ୍, ଏଇଟା ସେ 10 ଇଞ୍ଚି ବାଲା ଆମକସି ଡିଜାଇନରେ ଅଛେ, କେତେ ବଢ଼ିଆ କଲରରେ ଅଛେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ, ଆର୍ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ ଏଇଟା ଦେଖୁନ୍, ଏଇଟା ବି ହେଇ ଟାଇପର କ୍ୱାଲିଟିର। ଦେଖୁନ୍, ବ୍ଲାଉଜରେ ୱାର୍କ ଅଛି। ବୁଝିପାରିଲେ, ବ୍ଲାଉଜରେ ୱାର୍କ ଅଛି। ଦେଖୁନ୍ ଶାଢ଼ୀର ଖାସିୟତ। ଏଇଟା ହେଲା ଆଁଚଲ। ଆଁଚଲ ଅଛି। ବଡି ଡିଜାଇନରେ। ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଅଛି। ଦେଖୁନ୍ ବଡି ଡିଜାଇନର ପୁରା ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। 9000ରେ ଅଛି। 9000 ଟଙ୍କା। ହେଭି ହେଇକରି କଲରଟା କେତେ ତା ମାନେ ବ୍ରାଇଟନେସ୍ ଅଛି ଦେଖୁନ୍, ଫିର୍ ବି 9000 ଟଙ୍କାରେ। ତାରପରେ ଦେଖମା ଦେଖୁନ୍, ବିହାଘରିଆ ସ୍ପେଶାଲ ସବୁ ସପ୍ଟା ଡିଜାଇନ କେତେଟା ଗୁଡ଼ାକୁ ଦେଖା ହେବା। ଏଇ ହେଲା ଦେଖୁନ୍ ଆଁଚଲ। ତା ବଡିଟା ଦେଖୁନ୍ କେତେ ବଢ଼ିଆ ଦେଖୁନ୍, ସାଇନିଂ। 6500 ମିଲିଯିବା। 6500 ମିଲିଯିବା। ଦେଖୁନ୍, ପୁରା ପ୍ରିମିୟମ କ୍ୱାଲିଟିର ସପ୍ଟା। ଏଇଟା ବି ଗୋଟେ ଦେଖୁନ୍ କେତେ ବଢ଼ିଆ ଡବଲ ସପ୍ଟାରେ ଅଛି। ଦେଖୁନ୍, ପୁରା ପାଟ ବାଇ ସାଇନିଂ ହଉଛି। ଜଏଣ୍ଟ ସପ୍ଟା ମାନେ ଏଇଟା ହେଲା ଆଁଚଲ। ଏଇଟା ଛୋଟ ଛୋଟ ଇଏରେ ଅଛି ଦେଖୁନ୍। ଆର୍ ବଡିରେ ଦେଖୁନ୍ ଛୋଟ ଛୋଟ ସପ୍ଟାରେ ଅଛି, କେତେ ବଢ଼ିଆ ଦିଶୁଛି ଦେଖୁନ୍। ତାରପରେ ଦେଖୁନ୍ ଏଇଟା ଗୋଟେ ଟ୍ରିପଲ ସପ୍ଟା, ଟ୍ରିପଲ ଜଏଣ୍ଟ ସପ୍ଟା। ଏଇଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍ ୱାର୍କ ଫିର୍ ଅଛି ଦେଖୁନ୍। 9800 ପଡ଼ବା। 9800 ଟଙ୍କା ପଡ଼ବା। ଜବରଦସ୍ତ କ୍ୱାଲିଟିର। ତାରପରେ ଏଇଟା ଗୋଟେ ଦେଖୁନ୍, ଛଅ ଧଡ଼ି ବାଲା। ଏଇଟା ହେଲା ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ଜବରଦସ୍ତ ଦିଶୁଛି ଦେଖୁନ୍। କଲେକ୍ସନ କେତନି କେତେ ଅଛେ, ଆପଣମାନେ ଯେତ୍କି ଜଲଦି ବା ଭିଜିଟ କରୁନ୍। ସବୁ କଲେକ୍ସନ ତ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ, ସେଥିଲାଗି ବୋଲି ଆପଣଙ୍କୁ କୁହାହଉଛି। ତାରପରେ ଦେଖମା। ପାଟ ଦେଖମା କେତେ। ପାଟର କଲେକ୍ସନ କିଛିଟା ଆପଣ ଦେଖିଦେମା। ପାଟ ତ ଆମର 5500ରୁ ଷ୍ଟାର୍ଟ ହେଇଯାଏସି, ଯେନ୍ଟା ପ୍ଲେନ୍ ପାଟ ମିକ୍ସଟା। ହଁ। ତ ଅପ୍ ଟୁ ଟିସୁ ପାଟ ତକ୍ ରହେସି ଆଉ। ତ ସେନ କେତେଟା ଦେଖିଦେମା, ଭିଡିଓ ତ ବହୁତ ଲେନ୍ଦି ହେଇଗଲାନ। ଲେନ୍ଦି। ଖାଲି ଆପଣଙ୍କୁ ଏନ୍ତାଟା ମିଲୁଛି ଯେ ଖାଲି ଆଇଡିଆ ଆଇଡିଆ ଦିଆ ହଉଛି ଆପଣଙ୍କୁ। ଏତେ ପ୍ରାଇସ୍ ସାଙ୍ଗେ ଆପଣଙ୍କୁ ପୁରା ଡିଟେଲ ପଠା ହେବା, ଯଦି ଆପଣ ଯେନ୍ ଅର୍ଡର କରବାର ଲାଗି ଚାହୁଁଛନ୍। ବେଷ୍ଟ ପ୍ରାଇସ୍, ହୋଲସେଲ ପ୍ରାଇସ୍, 45 କୁଠି ଡିଜାଇନର ଅଛି। ଦେଖୁନ୍, କେତେ ବଢ଼ିଆ ଡିଜାଇନ। ଏଟା ଅପଡେଟେଡ 45 କୁଠି। ଅପଡେଟେଡ ଏଟା 2025 ମଡେଲ। ଦେଖୁନ୍, କଲର ମାନେ ବି ଦେଖୁନ୍, କେତେ ସାରା ଆଭେଲେବଲ ଅଛେ। କେତେ ବଢ଼ିଆ ସଫା ଦିଶୁଛି ଦେଖୁନ୍ ଆପଣ। ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବାଲା ପାଟ ଶାଢ଼ୀ ଦେଖୁନ୍, ଗର୍ଜିୟସ୍ କଲେକ୍ସନ ଦେଖୁନ୍। ପୁରା ହୋଲସେଲ ଦାମରେ ଯେନ୍ ମାନେ ଘିନବାର ଲାଗି ଚାହୁଁଛନ୍। ଧଡ଼ିରେ ସପ୍ଟା ମଡେଲ। ଧଡ଼ିରେ ସପ୍ଟା ମଡେଲ ଦେଖୁନ୍, ପୁରା ପ୍ରିମିୟମ କ୍ୱାଲିଟିର ପାଟ ଶାଢ଼ୀ ମାନେ, ଏକ ନମ୍ବର ପାଟ ଶାଢ଼ୀ ମାନେ ବି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ରାନୀ କଲରର, ଗ୍ରୀନ କଲର। ଏନ ବି ବ୍ଲାଉଜରେ ୱାର୍କ ଅଛି। ଗ୍ରୀନ କଲର ଧଡ଼ି ଅଛି, ଏଥି ବି ବ୍ଲାଉଜରେ ୱାର୍କ ଅଛି। ଏଟା ମାନେ ଆପଣ ମାନେ ତାଙ୍କର ଦୁକାନକେ ଆସିକି ଘିନି ପାରବେ। ଏନ୍ତା ସୂତା ଲାଗିଥିସି। ନୂଆ ନୂଆ ଭେରାଇଟି ଯେନ୍ଟା ଆଇସି। ନୂଆ ନୂଆଟା ମାନେ ଯେନ୍ଟା ଦେଖୁନ୍। ଇହାନି ଜଷ୍ଟ ଅନବକ୍ସ ହଉଛେ ଆମର, ଆପଣଙ୍କର ଲାଗି ଖାଲି ଏଟା। କେନ୍ତା ଲାଗୁଛେ ଦେଖୁନ୍। ଆଉ ଭିଡିଓ ହିଁ ସାଙ୍ଗେ ସାଙ୍ଗେ ଛାଡ଼ା ହେବା, ଇହାନି ସାଙ୍ଗେ ସାଙ୍ଗେ ଆପଣ ଦେଖିକରି ହିଁ ଏଟା। ତ ଏଇ ଭେରାଇଟି ଅଛେ, ଘରକେ ଆସିଲେ ଆଉ ବି ମିକ୍ସ ପାଟ ତ ଆମେ ନାଇଁ ଦେଖି, ମିକ୍ସ ବି ମିଲସି, ଆଉ ଅରିଜିନାଲ ବି। ସବୁ ପ୍ରକାର କଲେକ୍ସନ ଆଭେଲେବଲ। ଟିସୁ ବି ଆଭେଲେବଲ ଅଛି। ହାଫ ଟିସୁ, ଫୁଲ ଟିସୁ, ଯେନ୍ଟା କଲେକ୍ସନ ଖୋଜବେ ସବୁ ଦୁକାନେ ତାଙ୍କର ଆଭେଲେବଲ ଅଛି। ଆପଣ ମାନେ ଆସିକି ତାଙ୍କର ଦୁକାନ ଉଟା ନେଇ ପାରବେ। ଆଉ ଆଜିର ଭିଡିଓ ବେଶୀ ବି ଲମ୍ବା ନାଇଁ କରାହେଇ, ଆପଣଙ୍କୁ ଖାଲି ଜଷ୍ଟ ଗୁଟେ ଆଇଡିଆ ଦିଆ ହଉଛେ, ଏନ୍ତାଟା ମିଲସି ବୋଲେ। ଆପଣମାନେ ଯେତ୍କି ଜଲ୍ଦି ବା ଦୁକାନକେ ଆସୁନ୍ ଯେ ସବୁ କଲେକ୍ସନ୍ ଦେଖିକି ନେଇ ପାରବେ। ଆଉ ବି ଇ ଯେନ୍ ମାନେ ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣ ଅର୍ଡର କରବେ। ଆଉ ଫିର୍ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରୁନ୍ ଯେ ଆପଣଙ୍କର ସବୁ ଡାଉଟ୍ କ୍ଲିୟର କରାହେବା। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍କେ ପହଲା ଥର ଯେନ୍ ବୋଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଆଜିକା ଦାଦା ଷ୍ଟାର ଶାଢ଼ୀ କେନ୍ତା ନା ଦେଖାଲ? ଷ୍ଟାର ଶାଢ଼ୀ ସମସ୍ତଙ୍କୁ ମୋର ହମ୍ବଲ ରିକ୍ୱେଷ୍ଟ ହେ କି ସେଟା ଆକ୍ଚୁଆଲ କାଣା ହେସି କି, ଆମର ୱିଭର ବୁନକର ହପ୍ତାକେ ଗୁଟେ ହିଁ କରିପାରସି। ହଁ। ତ ସେଥିର୍ ଲାଗି ସେତାର ଡିମାଣ୍ଡ ଏନ୍ତା ଅଛି କି ଆମେ ସେ ଦେଇ ନାଇଁ ପାରବାର୍, ସେଥିର୍ ଲାଗି ସମସ୍ତଙ୍କୁ ସରି ମୁଇଁ କହୁଛେ। ହଁ। କିନ୍ତୁ ଆମେ ପ୍ଲାନ୍ କରୁଛୁ ଯେତେ ଜଲ୍ଦି ହେବା ସମସ୍ତଙ୍କର ଡିମାଣ୍ଡ ଫୁଲଫିଲ୍ କରି ପାରମା। ଆଉ ହେନ୍ତା କିଛି ନାଇଁ ସେ କି ଆମେ ନାଇଁ ଇଏ କରବାର୍। ହଁ। ତ ନାଇଁ ଆସି ପାରବାର୍, ସେଥିର୍ ଲାଗି ଡିମାଣ୍ଡ ବହୁତ ଅଛି। ସେଥିର୍ ଲାଗି ବୋଲି ଟିକେ ଦେଖୁନ୍, ସମସ୍ତଙ୍କୁ ଆମେ କରିଦେଲେ ତ ହେବା, କିନ୍ତୁ ସେ ଶାଢ଼ୀଟା ଏତେ ହେଭି ଅଛେ ଆଉ କ୍ୱାଲିଟି ଅଛେ। ହଁ, ତ ସେଥିର୍ ଲାଗି ଆମେ ପ୍ରିମିୟମ କେନ୍ତା କରି ହେବା, ସେଟା ହିଁ ଚେଷ୍ଟା କରସୁଁ। ଆଉ ସେଥିର୍ ଲାଗି ବୋଲି ଆପଣ ଦେଖୁନ୍, ଗୁଟେ ଯଦି ହପ୍ତା ଅଟକିବାଟା ବଡ଼ କଥା ନାଇଁ, ଯଦି ଅଟକି ଦେବେ ବେଲେ ସେ ଶାଢ଼ୀ ହିଁ ବି ପାଇବେ। ସେଥିର୍ ଲାଗି ବୋଲି ଆପଣମାନେ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ନମ୍ବରରେ ରହିଥାଉନ୍ ଯେ ଆପଣମାନେ ପାଇବେ।